गणपति बाबा एवं जदि कहिबा कि 2 वर्ष जो भली भाबरे कटकणा रहितला कोविड कटकणा भितरे छोटो मूर्ति सहित सब पूजा कमिटी माने निज निज घरे पूजा अर्चना करंतु बा कटकणा मध्ये रहितला किंतु जेतु कटकणा ए वर्ष उठिछि एवं पूरा उत्साह उद्दीपनार सह समस्त पूजा अर्चना करूछन्ति एवं गोटे कंपिटिशन मध्ये आसीछि कि केमिति मूर्ति करिवो तोरण केमिति करा जीवो केते आकर्षणीय हबो ता उपर समस्त नजर रहिछि। वर्तमान आमे अछु गाडकोण एवं महादेवी यूथ क्लब रो सेठी चित्र देखेबाकु चाहिबे जोठी कि गोटे भिन्न ढंग रे पूजा करा जाइछि। बिस्कुट रे संपूर्ण भाव रे 300-400 पैकेट रो बिस्कुट रे तयार हिछि। पैलेजी बिस्कुट एवं मैरीगोल्ड बिस्कुट को निया जाइछि एवं पूरा गणपति बाबा को स्थापन करा जाइछि एवं पूजा मध्ये सरिछि। कमिटी मेंबर मध्ये समस्त अछन्ति किंतु एठिकार कथा जदि कहिबे तबे प्रति वर्ष भिन्न भिन्न ढंग रे करिथान्ति जेतु 2 वर्ष कोविड थिला छोटो मूर्ति रे पूजा पाउथिले गणपति एवं जदि कहिबा ता पूर्व वर्ष 2016 कथा कोन्तु 17 कथा कोन्तु गोटे वर्ष फुलरे करा जायतिला तापरे विभिन्न प्रकार घासरे मध्य करा जायतिला ए वर्ष बिस्कुट रे करा जायछे एवं यूनिक मध्य होयछे। आ समस्तक मनरे थाय सब एसोसिएशन मेंबर को मनरे थाय आमे केमती अन्य ठारो भिन्न करबो काहेकि ना एटा राजधानी राजधानी किए केते वैरायटी रो मूर्ति करि पारुछे एवं लोकक पाखरे पहुंचि पारुछे दर्शक मानको तांको पाखु को आकर्षण करबो परिपारुछे एवं किछि कमिटी मेंबर को प्रतिक्रिया नेबा एवं सेमाने ए केबेठु पूजा करूछन्ती एवं ए वर्ष कोन रहिछि यूनिक से विषय जानिबा। आज्ञा स्वागत करबे अर्गस को कोन कहबे केमति एतर केमति पूजा अर्चना चलछि एवं पूजा तो ए वर्ष 2 वर्ष परे होउछि। अशेष अशेष धन्यवाद बीएमसी को जे परमिशन देइछन्ती 2 वर्ष परे हमकु आउ हम क्लब मेंबर माने केडे कि हम एटा ओटे भाईचारा रो पूजा भाईचारा रो समस्ते मिसिक पूजा करछु। बहुत समस्ते बहुत एक्साइटेड थिले 2 वर्ष पर जेतु पूजा होछु समस्ते बहुत एक्साइटेड थिले। आउ मेलोडी रो आयोजन कराई छि हमरो सांस्कृतिक कार्यक्रम होई छि। यूनिक जिंस होछि बिस्कुट रे तयारी करा जाय यूनिक जिंस होछि आमे प्रतिवर्ष महादेवी उत् क्लब गाडकण किछ ना किछ गोटे थीम आणिके आसे किछ ना किछ गोटे थीम आणिके आसे जेंति आमे फुलरे करथिलु गोटे वर्ष जेंति घासरे करथिलु गोटे वर्ष मक्का रे करथिलु ସେମିତି ଏ ବର୍ଷ ମଧ୍ୟ ଗୋଟେ ନୂଆ ଥିମ୍ ନେଇକି ଆସୁଛୁ ଯେମିତି ଲୋକଙ୍କୁ ଖୁସି ଲାଗିବ ସମସ୍ତେ ଖୁସି ହେବେ ଭାବରେ ପରିବେଶ ସୁସ୍ଥ ରହିବ ବାତାବରଣ ଭଲ ରହିବ ତାକୁ ନଜରରେ ରଖିକି ଏ ବର୍ଷ ବିସ୍କୁଟରେ ତିଆରି କରାଯାଇଛି କେମିତି ରାସାୟନିକ ପଦାର୍ଥ ମିଶିବନି ତା ଉପରେ ମଧ୍ୟ ଗୁରୁତ୍ୱ ଦିଆଯାଇଛି। ଆଜ୍ଞା ଯେମିତି ଆମେ ପ୍ରତିକ୍ରିୟା ମଧ୍ୟ ପୂର୍ବରୁ ନେଉଥିଲେ ଯେମିତି କହୁଥିଲେ କି ସବୁ ବର୍ଷ ୟୁନିକ୍ ରୁହେ ଏ ବର୍ଷ ମଧ୍ୟ ୟୁନିକ୍ ରହିଛି ଏ ବର୍ଷ କେତେ ପ୍ୟାକେଟ ବିସ୍କୁଟରେ ତିଆରି ହେଇଛି ନାଇଁ ପାଖାପାଖି 350-400 ପ୍ୟାକେଟ ବିସ୍କୁଟ ଲାଗିଛି ପାର୍ଲେଜି ବିସ୍କୁଟ ଆଉ ମ୍ୟାରିଗୋଲ୍ଡ ବିସ୍କୁଟରେ ଏଇଟା ତିଆରି ହେଇଛି ଆଉ କାଲକାଟାର ଆସିଥିଲେ କାରିଗର ୟାକୁ ତିଆରି କରିବାକୁ ଆଉ ପ୍ରତିବର୍ଷ ଆମେ ଚାହୁଁ କିଛି ଭିନ୍ନ ଜିନିଷ ଆଣିବାକୁ ଦେଖିବାକୁ ଯେଉଁଟାକି ନେଚର ଫ୍ରେଣ୍ଡଲି ଥିବ ଇକୋ ଫ୍ରେଣ୍ଡଲି ଥିବ ଏନଭାରମେଣ୍ଟକୁ ହାର୍ମ କରୁନଥିବ ତ ଆମେ ଏଥର ଭାବିଲୁ ଯେ ନାଇଁ ଯେହେତୁ 2 ବର୍ଷ ହେଲା କୋଭିଡ଼ରେ ବନ୍ଦ ଥିଲା ପୂଜା ତ ଆମେ ଏଥରକ ଟ୍ରାଏ କଲୁ ଯେ ନାଇଁ କିଛି ସେମିତି କିଛି ଡିଫରେଣ୍ଟ କରିବା ତ 3 ବର୍ଷ ପୂର୍ବରୁ ଆମେ କରିଥିଲୁ ଘାସରେ କରିଥିଲୁ ତା ପୂର୍ବରୁ ଥରେ ଗଣେଶ ଫୁଲରେ କରିଥିଲୁ ଆଉ ଥରେ ଆମର ମକାରେ ବି ହେଇଥିଲା ଆମର ଥର ତ 2 ବର୍ଷ ଯେହେତୁ ବନ୍ଦ ଥିଲା ଆମେ ଚାହିଁଲୁ ଏଥର କିଛି ସମଥିଙ୍ଗ ଡିଫରେଣ୍ଟ କରିବା ତ ଏଥରକ ଆମେ ବିସ୍କେଟ୍ରେ କଲୁ ଆଉ ଏହାର କରିବା ଲକ୍ଷ୍ୟ ଏବଂ ଲକ୍ଷ୍ୟ ସେହି ଲକ୍ଷ୍ୟ ନେଇକି କମିଟି ମେମ୍ବର ମାନେ ଆରମ୍ଭ କରିଛନ୍ତି ଏଭଳିଆ ପ୍ରୟାସ ପାଇଁ ଆପଣଙ୍କଠାରୁ ପଚାରିବାକୁ ଚାହିଁବେ ଆପଣ କେତେ ଖୁସି ଅଛନ୍ତି 2 ବର୍ଷ ପରେ କଟକଣା ନାହିଁ ଭକ୍ତମାନେ ଆସୁଛନ୍ତି ବାବାଙ୍କ ଦର୍ଶନ ମୁଁ କେବଳ ନୁହଁ ପୁରା ଗ୍ରାମବାସୀ ସମସ୍ତେ ଖୁସି ଉତ୍ସାହିତ ଅଛନ୍ତି ସମସ୍ତେ ଗଣେଶ ପୂଜାକୁ ଅପେକ୍ଷା ଥିଲେ ଗଣେଶ ପୂଜା କହିବାକୁ ଗଲେ ପର୍ବ ଏଇଠୁ ଷ୍ଟାର୍ଟ ହୁଏ ତ ସମସ୍ତେ ହିଁ ଖୁସି ସମସ୍ତେ ଆନନ୍ଦିତ ଛୋଟ ପିଲାଠାରୁ ନେଇକି ସମସ୍ତେ ବଡ଼ ଲୋକ ପର୍ଯ୍ୟନ୍ତ ସମସ୍ତେ ଖୁସି ଆଜ୍ଞା ଭାବରେ ଆପଣ ଦେଖୁଥିବେ ଇଏ ହେଉଛି ଗାଡ଼କଣର ଯାହା ରହିଛି ଆସୋସିଏସନ ସେଇଠିକାର ଚିତ୍ର ଏବଂ ଯେଉଁଭଳି ଭାବରେ ବିସ୍କୁଟରେ ତିଆରି ହେଇଛି ମ୍ୟାରିଗୋଲ୍ଡ ବିସ୍କୁଟ ଲଗାଯାଇଛି ଏବଂ ପାର୍ଲେଜି ବିସ୍କୁଟ ଲଗାଯାଇଛି ସେଇଠି ପୂଜା ପାଉଛନ୍ତି ଗଣପତି ବାବା ଏବଂ ଅଳ୍ପ ପୂଜ୍ୟ ଯାହା କୁହାଯାଏ ପାର୍ବଣର ମ୍ୟାରିଗୋଲ୍ଡ ବିସ୍କୁଟରେ ତିଆରି କରାଯାଇଛି ଗଜାନନଙ୍କୁ ଏବଂ ସୁନ୍ଦର ଭାବରେ ଏଇ ମୂର୍ତ୍ତିଟିକୁ ପ୍ରସ୍ତୁତ କରାଯାଇଛି ଆଉ ସମସ୍ତେ ଆସି ଫଟୋ ମଧ୍ୟ ଉଠାଉଛନ୍ତି ଆ ସହିତ ଦର୍ଶନ ମଧ୍ୟ କରୁଛନ୍ତି ଗଜାନନଙ୍କୁ ଇଏ ରାଜଧାନୀ ବିଭିନ୍ନ ମଣ୍ଡପର ଚିତ୍ର ଆପଣ ଦେଖୁଛନ୍ତି ଆମ ପ୍ରତିଦିନ କବିତା ସ୍ୱାଇଁ ଆମକୁ ଦେଖାଉଥିଲେ ଧନ୍ୟବାଦ କବିତା ଆପଣ ଏତେ ସୁନ୍ଦର ଦୃଶ୍ୟ ଆମକୁ ଦେଖାଇଲେ ଆମକୁ ଗଜାନନଙ୍କୁ ଦର୍ଶନ କରାଇଲେ ଧନ୍ୟବାଦ।